ਗੋਬਿੰਦ ਦਾਸ ਤੁਹਾਰ। ਸੋਈ ਮਿਲਾਪ ਪੰਜਵਾਂ। ਧੰਨ ਗੁਰੂ ਅਰਜਨ ਦੇਵ ਸਾਹਿਬ ਜੀ। ਸਫਲ ਆਪ ਕੀ ਸੇਵਾ ਕਯੋ ਮੈਂ ਸਦਾਈ। ਅੰਮ੍ਰਿਤ ਬਚਨ ਸਾਧ ਕੀ ਬਾਣੀ, ਜੋ ਜੋ ਜਪੇ ਤਿਸ ਕੀ ਗਤ ਹੋਏ। ਹਰ ਹਰ ਨਾਮ ਨਿਤ ਰਸਨ ਬਖਾਨੀ। ਰਾਮ। ਕਲੀ ਕਾਲ ਕੇ ਮਿਟੇ ਕਲੇਸਾ, ਏਕੋ ਨਾਮ ਮਨ ਮੈਂ ਪਰਵੇਸਾ। ਸਾਧੂ ਧੂਰ ਮੁਖ ਮਸਤਕ ਲਾਈ, ਨਾਨਕ ਉਧਰੇ ਗੁਰੂ ਸਰਣਾਈ। ਸਤਨਾਮ ਸ੍ਰੀ ਹਰਿ। ਗੁਰੂ ਪਿਆਰੀ ਸਾਧ ਸੰਗਤ ਜੀ, ਬਾਣੀ ਪੰਜੀ ਪਾਤਸ਼ਾਹੀ ਧੰਨ ਗੁਰੂ ਅਰਜਨ ਮਹਾਰਾਜ, ਅੰਮ੍ਰਿਤ ਬਚਨ ਸਾਧ ਕੀ ਬਾਣੀ, ਜੋ ਜੋ ਜਪੈ ਤਿਸ ਕੀ ਗਤ ਹੋਏ, ਹਰ ਹਰ ਨਾਮ ਸਭ। ਸਤਿਗੁਰੂ ਜੋ ਬਚਨ, ਸਤਿਗੁਰੂ ਜੋ ਸ਼ਬਦ, ਸਾਧ ਜੇ ਮੁਖ ਤਮਾਂ ਨਿਕਤਲ ਸ਼ਬਦ ਬਰਾਬਰ ਪਾਣ ਕੋ ਸਮਝਣ ਖਪੇ, ਹੁਨ ਜੇ ਹੁਕਮ ਤੇ ਹਲਣ, ਗੁਰੂ ਜੇ ਉਪਦੇਸ਼ ਤੇ ਹਲਣ। ਜੋ ਜੋ ਜਪੈ ਤਿਸ ਕੀ ਗਤ ਹੋਏ, ਗਤ ਮਾਨਾ ਸਫਲਤਾ। ਜੇਕੋ ਜੇਕੋ ਦਾਤਾਰ ਜੇ ਹੁਕਮ ਸਾਂ ਹਲੰਦੋ ਆ, ਗੁਰੂ ਮਹਾਰਾਜ ਹੁਨ खे ਸਫਲਤਾ ਬਖਸ਼ਿਸ਼ कंदा आहिनि, परिवार खे चढ़दी कला में रखंदा आहिनि। कली काल के मिटे कलेसा, केतिरो बि नासूर दर्द छो न हुजे, केतिरी बि पुराणी परेशानी छो न हुजे, गुरू महाराज चवंदा त उपदेश ते हल, वचन ते हल, बाक़ी तुंहिंजी रखिया करणु मुंहिंजो कमु आहे। एको नाम मन में परवेशा, सदाईं सतगुरू जे नाम जो हिरदे में उपदेश जो पालन कंदो अच। बोल गुरु नानक देव।